ຕອນນີ້ບໍ່ເປັນຫຍັງຫຼາຍເນາະ ລົດເອັມ ສິ້ນມັນທະລຸອອກມາຢູ່ນອກ ມີແຕ່ເຮົາຕອກ ເຮົາຂີ່ເອງ ລົດມັນກໍຊິອອກ ຕໍ່ໄມ້ເປັນຫຼາຍ. ຫຼັງຈາກທີ່ເຮົາແປງລົດເອັມຮຽບຮ້ອຍແລ້ວ ເຮົາກໍຊິຕຽມຕົວເຂົ້າປ່າເນາະ ເພາະວ່າມັນດົນແລ້ວ. ຕໍ່ຈາກນີ້ກໍມີແຕ່ສະຫວ່າງໄມ້ເອົາ. ໂອ້ໂຫ ໂນວາແມ່ງພົ່ນຄວັນພິດໃສ່ເວີຍ ຂາວອວກເລີຍ. ອັບເດດສະຖານະການຕອນນີ້ ລົງເປັນທີ່ຮຽບຮ້ອຍແລ້ວ. ໄປທາງໃດວະມັນ? ບໍ່ເຫັນແລ້ວ. ລາວຢູ່ນະ. ເປັນໄງ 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 ປີໜ້າກູຊື້ລົດສູບແມ່ງເລີຍ ຂາຍນາຊື້ລົດສູບ ແມ່ ນີ້ໄມ່ພໍມື ໄມ່ພໍມື ທາງຕົງ ໂອ້ໂຫ ໃສ່ເກຍນີ້ມັນສຸດຍອດເລີຍ ເລັວອະ ໄວໆ ດັນເລີຍ ດັນເລີຍ ແຮກ ດັນເລີຍ. ຄືຂີ່ມາເນາະວ່າຖ້າເນາະ ແທ້ໆບໍ່ຖ້າເນາະ ລົດເພເນາະ ລົດຂອງອ້າຍເສືອແດງ ແລະກະພວກເຮົາຖ້າດົນເຕີບເນາະ ແຕ່ກະບໍ່ເປັນຫຍັງເນາະ ເພິ່ນກັບໄປເອົາລົດຢູ່ເຮືອນເພິ່ນມາເອົາເນາະ. ແລະນີ້ກໍຄືລົດເຊີວິດຂອງເຮົາ. ວ້າວ ຢ່າງຈາດເລີຍ. ໂອ້ ຕີນດຽວກໍວິດເລີຍເນາະ. ເອົ້າ ຍັງວ່າລົດເຈົ້າເປັນລົດເຈົ້າຕ້ອງຍໍຂຶ້ນສ່ວນເລີຍ ໄປພຸ້ນ ເອົາໄປພຸ້ນແລ້ວ ເອົາ ໄປໄດ້ ໂດຍ ໂດຍ. ຫຼັງຈາກທີ່ເຮົາເອົາລົດດີທີຂຶ້ນລົດລອກຂ້າງແລ້ວເນາະ ເຮົາກໍໄປຕໍ່ທີ່ທາງຂົວອູເນາະ ເຮົາຊິລັດໄປທາງໃດກໍບໍ່ຮູ້ແຫຼະ ເພາະວ່າເພິ່ນນຳທາງເນາະ. ເຮົາປ່ຽນເປັນໂທລະສັບໜ່ວຍໃໝ່ເນາະ ຂອງໂທລະສັບເປັນຂອງຕູ້ນ້ອຍເນາະ ແລະມຸມກ້ອງຂ້ອຍລືມປັບ ແລ້ວກໍເລີຍມັນໝູ່ໆໜ້ອຍໜຶ່ງ ແລ້ວກໍທົນໆເບິ່ງໄປນຳກັນ. ຈາກຮອດຂົວອູ່ແລ້ວ ຂ້ອຍບໍ່ໄດ້ຕັ້ງກ້ອງເນາະ ກໍເລີຍບໍ່ຮູ້ວ່າມັນຢູ່ມຸມໃດຈຸດໃດ ແລະ ທາງອ້າຍລິດລາວກໍເລີຍພາບິນໄປຮອດນີ້ເນາະ ເພາະວ່າເພິ່ນບໍ່ມີຄົນນຳທາງໄປຕໍ່ແລ້ວ ກໍເລີຍມັນບວກກັບມັນຄ່ຳແດ່ ກໍເລີຍພາກັນຂີ່ລົດຫຼິ້ນໃນນີ້ ແລ້ວກໍພາກັນກັບ. ກອງເຊຍ ກອງເຊຍ. ຮຽບຮ້ອຍແລ້ວ ໄດ້ໜຶ່ງ. ເອົາລະຄັບ ຕອນນີ້ຂີ່ມາແລ້ວສຳລັບລົດຫຍັງກໍບໍ່ ໄປລຸຍນ້ຳແລ້ວ. ຄັກແນ່ນອນ ຫຼັບ ຈ້ອຍ ແນບ ແຊບ. ບໍ່ ເວລາ ໄວຟາຍແຮງບໍ່ໄດ້ມີ. ຫຼັງຈາກຂັບລົດຈົນພໍໃຈຮຽບຮ້ອຍເນາະ ກໍພາກັນຈອດ ແລ້ວກໍເວົ້າກັນວ່າອອກລົດເມືອເນາະ ເພາະວ່າໃກ້ຄ່ຳແລ້ວ ແລະກໍໃນມື້ນັ້ນເມືອຮອດບຶງຫວາດ ແລະລົດດັບ ບໍ່ຮູ້ສາເຫດເນາະ ກໍເລີຍໄດ້ລາກກັນເມືອ. ສຳລັບປີນີ້ຊິເຊົາເອົາວິດີໂອລົງແລ້ວເນາະ ມີແຕ່ປີໜ້າຊິເອົາລົງໃໝ່. ສຳລັບຄລິບເຮົາກໍໝົດເທົ່ານີ້ເນາະ. ຜູ້ທີ່ຮັບຊົມມາຮອດຈຸດໆນີ້ກໍຂອບໃຈຫຼາຍໆເນາະທີ່ຮັບຊົມເນາະ. ສຳລັບຄລິບເຮົາກໍໝົດເທົ່ານີ້ ບາຍ. ໄປລຸຍນ້ຳແລ້ວ.